ມື້ນີ້ເນາະ ນ້ອງກະໄດ້ມາງານກາຊາດເນາະ. ອັນນີ້ແມ່ນມາແຕ່ລາວເລີຍບໍ່ ຫຼືວ່າ ວຽງຈັນ? ມາແຕ່ວຽງຈັນເລີຍ. ເພິ່ນຊິປິດປະແລ້ວເນາະ ຈັກຊິໄດ້ກິນບໍ່ ບຸເຂົ້າແລງເຮົານີ້. ເຂົາຈະປິດແລ້ວ. ຮູ້ສຶກວ່າເປັນງານທີ່ຄົນຫຼາຍຫຼາຍພີ່ນ້ອງ. ฝากร้านหน่อยค่ะ คุณแม่ค้าค่ะ ฝากร้านทุเรียนหวยเล็กด้วยนะคะ ຄົນລາວບໍ່? ຄົນລາວອີກແລ້ວ. ສາມ ສອງ ໜຶ່ງ. ສະບາຍດີທຸກຄົນ ຂໍຕ້ອນຮັບທຸກຄົນເຂົ້າສູ່ຊ່ອງນ້ອງບຸດສອນ Channel ເດີເນາະ. ມື້ນີ້ເນາະ ນ້ອງກະໄດ້ມາງານກາຊາດເນາະ ຕາມຄຳເຊີນ FC ເນາະ. ຂໍຂອບຄຸນທຸກຄົນຫຼາຍໆເນາະ ທີ່ວ່າຄອມເມັນແນະນຳສະຖານທີ່ທ່ອງທ່ຽວຕ່າງໆເນາະ ແລ້ວກະຄອມເມັນນ້ອງຕະຫຼອດມາເນາະ. ຕອນນີ້ເຮົາກະຍ່າງມາຮອດແລ້ວເນາະ ນີ້ເລີຍ ທາງເຂົ້າເນາະ. ກ່ອນຈະມາຮອດນີ້ໄດ້ນະທຸກຄົນ ຊີເກມໄປຮັບເນາະ ເພິ່ນພານັ້ນນະ ຊອກບ່ອນຈອດລົດນະ ຫາບ່ອນຈອດລົດກະຍາກຍາກເນາະ ກະລຸ້ນຢູ່ວ່າເຮົາຊິໄດ້ມາບໍ່ເນາະ ແຕ່ກະດີໃຈເນາະ ໄດ້ມາແລ້ວເນາະ. ຕອນນີ້ກະໜ້າຈະຮອດໂມງເຂົາເຈົ້າກັບບໍ່ ຫຼືຈັ່ງໃດເນາະ. ຄືຕອນນີ້ນີ້ໜ້າຈະປະມານ 10 ໂມງກາງຄືນ ເອີຍ 10 ໂມງແລງເນາະ ບໍ່ຮູ້ວ່າຈັກໂມງເນາະ 1 ທຸ່ມ 2 ທຸ່ມ 3 ທຸ່ມ 4 ທຸ່ມ 4-5 ທຸ່ມນີ້ແຫຼະເນາະທຸກຄົນເນາະ. ປະ ບໍ່ເວົ້າຫຍັງຫຼາຍໃຫຍ່ຫ່າງ ດຽວເຮົາເຂົ້າໄປເບິ່ງບັນຍາກາດທາງດ້ານໃນກັນເລີຍດີກວ່າເນາະ. ຮູ້ສຶກວ່າທາງດ້ານນອກນີ້ເພິ່ນຈະປະດັບປະດາດ້ວຍອັນດອກໄຟເປັນຍ້ອຍນະທຸກຄົນນະ ງາມໆນະ ເຫັນແລ້ວແບບ ໂອ້ຍ ລະມຸນເນາະທຸກຄົນ. ເບິ່ງຂ້າງໜ້າພຸ້ນນະ ງາມບໍ່ທຸກຄົນ? ເບິ່ງຂ້າງຫຼັງເຫັນຄືກັນບໍ່? ໄຟ ໄຟບໍ່? ໄຟ ຊັ້ນຊອບໄຟປະດັບປະດາແບບນີ້. ບ້ານເຮົາຈັດບຸນທາດຫຼວງ ໄຟຍັງບໍ່ໄດ້ປານນີ້ເນາະ. ອັນນີ້ແມ່ນມາແຕ່ລາວເລີຍບໍ່ ຫຼືວ່າ ວຽງຈັນ? ມາແຕ່ວຽງຈັນເລີຍ. ໂດຍ. ໂອ້ ເພື່ອມາຈັດງານນີ້ນະ. ແມ່ນ. ວ້າວ ອັນນີ້ເປັນສິ້ນແພຝ້າຍເນາະ ເບິ່ງຈາກລວດລາຍແລ້ວໜ້າຈະເປັນຊຸດຊຳເໜືອເນາະ ຜ້າຝ້າຍຊຳເໜືອ ແຕ່ວ່າອັນນີ້ໜ້າຈະເປັນໄໝ. ສະບາຍດີ. ສະບາຍດີ. ໂດຍ ອັນແນະນຳແດ່ເຈົ້າ ອັນນີ້ແມ່ນອັນຜ້າໄໝບໍ່ ຫຼືຜ້າຝ້າຍ? ແມ່ນ ອັນນີ້ຜ້າໄໝ ຜ້າໄໝມ່ອນ ໄໝມ່ອນຊຳເໜືອ. ໄໝມ່ອນຊຳເໜືອ. ໂອ້ ວ່າຢູ່ ລວດລາຍແບບຊົງຊຳເໜືອເລີຍ. ແມ່ນໆໆ. ໂດຍ ເພິ່ນນີ້ຂາຍ ສາວງາມ. ໂດຍ ສະບາຍດີ. ອັນນີ້ຄັນແມ່ນອັນນ່າ ຢູ່ເປັນເງິນໄທລະແມ່ນ 15,000 ບາດ. 15,000 ບາດ. ອັນນີ້ເປັນງານຖັກທໍມືເລີຍແມ່ນບໍ່? ແມ່ນ ງານທໍມືເລີຍ. ໂຕນີ້ໃຊ້ເວລາຢູ່ຫຼາຍເດືອນຢູ່ໃດ໋ ກວ່າຊິໄດ້ຈົບລະອຽດ. ນີ້ ມາຊື້ໄດ້ເນາະທຸກຄົນເນາະ. ງານໂຕນີ້ແມ່ນເພິ່ນຈັດຕັ້ງແຕ່ມື້ໃດເຖິງມື້ໃດ? ອັນເພິ່ນເລີ່ມວັນທີ 8 ຮອດວັນທີ 18. ໂດຍ ປົກກະຕິຂອງເອື້ອຍກໍມີຮ້ານຢູ່ລາວບໍ່? ມີຮ້ານຢູ່ລາວເດີ ຮ້ານອັນນີ້ມູນແມ່ນາຍຢູ່ຕໍ່ໜ້າໂຮງໝໍ 103 ບ້ານສະພານທອງໃຕ້ ເມືອງສີສັດຕະນາກ. ອັນນີ້ຕັ້ງໃຈມາໂດຍສະເພາະເລີຍແມ່ນບໍ່? ອັນນັ້ນ ອັນນີ້ແມ່ນທາງລັດຖະບານໄທເພິ່ນເຊີນໄປສະພາກາຊາດລາວ. ອໍ ອັນນີ້ຄືແບບວ່າຕ້ອງ ອັນນີ້ແມ່ນກາແດງລາວເດີ. ໂດຍ ອັນນີ້ແມ່ນກາແດງລາວ. ນີ້ໆ ເຮົາມັກແພສິ້ນອັນບູຮານນີ້ນະ. ນີ້ໄດ້ເລີຍ ຕົວນີ້ໄດ້ເລີຍ. ອັນນີ້ເປັນຜ້າໄໝ. ໄໝອີ່ຫຍັງອັນນີ້? ໄໝບູຮານ. ອັນນີ້ແມ່ນອັນນ່າ ໄໝມ່ອນ ໄໝມ່ອນ ແລະ ສອດໄໝເງິນ ລາຍຜາສາດ. ລາຍຜາສາດ. ແມ່ນ. ຜືນເທົ່າໃດຜືນນີ້? ຕົວນີ້ມັນຕົກເປັນເງິນໄທຢູ່ 8,500 ບາດ. ງາມເດ້ເອື້ອຍ. ຂາຍດີບໍ່? ອັນໄດ້ການຕອບຮັບດີສົມຄວນຢູ່ ຈາກພີ່ນ້ອງຊາວໄທເພິ່ນມາອຸດໜູນ. ໂດຍ ປີນີ້ເປັນປີແລກເນາະ? ປີນີ້ເປັນປີທຳອິດແມ່ນທີ່ເພິ່ນເຊີນ ຫຼັງໂຄວິດ ມາມີສ່ວນຮ່ວມ. ໂດຍ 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 ຂອບໃຈຫຼາຍໆເດີເອື້ອຍເດີ. ຂອບໃຈ ຂອບໃຈ ຂອບໃຈ. ເພາະວ່າເພິ່ນຈະປິດແລ້ວວ່າຊັ້ນ. ໄປທຸກຄົນ ເດີນທາງຕໍ່. ເພິ່ນຊິປິດປະແລ້ວເນາະ ຈັກຊິໄດ້ກິນບໍ່ບຸເຂົ້າແລງເຮົານີ້. ເຂົາຈະປິດແລ້ວ ເຂົາໄມ່ກິນຫຼອກ ດຽວຕ້ອງໄປທີ່ອື່ນແຫຼະ. ອໍ ບໍ່ເປັນຫຍັງ ເຮົາໄດ້ມາຍ່າງເລາະເບິ່ງກໍມີແຮງເຈີລະ. ເຮົາມົວແຕ່ໄປຫາທີ່ຈອດລົດກັນໄງ. ເຂົາບອກວ່າຖ້າມັນມີເພງສັນລະເສີນຂຶ້ນ ແລ້ວເຂົາຄືຈະຕຽມໃຫ້ອອກເລີຍ. ອ້າວ ຕອນເຮົາ ເຂົາຈະປິດ ຕອນທີ່ເຮົາເຂົ້າມາເຂົາກຳລັງຮ້ອງ. ເອີ ນັ້ນແຫຼະ ກໍປິດແລ້ວ ປິດແລ້ວ ເສົ້າມາກ. ໄມ່ເປັນໄລ ໄດ້ມາດູເສີຍໆກໍມີແລ້ວ. ໄດ້ຢູ່ທຸກຄົນ ເຂົາເຈົ້າກໍອັນນັ້ນຢູ່ ເຂົາເຈົ້າກໍຍັງເປີດຖ້າຢູ່ ກໍຊິພໍໄດ້ກິນຢູ່ ແຕ່ມັນກໍເສົ້າຫັ້ນແຫຼະ ມາຕອນເຂົາເຈົ້າເມືອເນາະ. ເຮົາກຳລັງຍ່າງຊອກຫາຂອງກິນເນາະ ຮູ້ສຶກວ່າເປັນງານທີ່ຄົນຫຼາຍຫຼາຍພີ່ນ້ອງ. ຍ ໄຄແນ່ ເຂົ້າມາຂ້າງໃນເພິ່ນກໍຍັງເປີດຢູ່ ແຕ່ວ່າບາງຢ່າງກໍໝົດຊີ້ນະ ກະເນາະ ກິນຫຍັງດີ? ນີ້ຮ້ານນີ້ກໍຄົນຫຼາຍ ຮ້ານໄຫນອະລ່ອຍຄະທຸກຄົນ ແນະນຳນ້ອງແດ່ ບ້ານຝອຍທອງ ອັນນີ້ ຄຸນໝໍກິນອະໄລຄະ? ປູມ້າໜຶ້ງ ມາ ດຽວເຮົາຊິມາກິນປູໜຶ້ງ ໜຶ້ງປູເນາະ ປູມ້າໜຶ້ງ 180 ບາດ. 180 ຄືອັນໄຫນນະຮະ? 180 ຄືຕົວໄຫນຄະ? ອໍ ດ້ານໂນ້ນ. ອັນນີ້ລະຄະ? 4 ຂີດ ຄາວນີ້ 7 ຂີດຄ່ະ 250 ຄ່ະ. ອໍ ເອົາຕົວໄຫນຄະດີຄະ? ຂີດ 7 ຂີດ ເອົາຕົວໄຫນດີ? ເຮົາມາ ເຮົາຄົນເຍີະ ເອົາຕົວນີ້ເລີຍເນາະ. ເອົາໄປຊິມໆກໍໄດ້. ໄປຊິມໆ ອັນນີ້ກຸນຊຽງກີ່ອັນ? ອັນນີ້ເປັນຕົວເລັກຄ່ະ ມີແຄ່ສາມຕົວຄ່ະ ຖ້ານີ້ມີສີ່ຕົວຄ່ະ ໃຫຍ່ຂຶ້ນມາ ແລ້ວກໍມີເປັນຈັມໂບ້ເລີຍຄ່ະ. 180 ບາດ. ເດັດຄັບ. ອະລ່ອຍ ລົດຊາດເດັດ ລູກຄ້າມາອຸດໜູນມາຊື້ ໄປສັ່ງເລີຍ. ແກະເລີຍຄ່ະຄຸນໝໍ. ດຽວເຮົາໄປຫາທີ່ນັ່ງກິນ. ເອີ ໄປຫາທີ່ ໂອເຄຄ່ະ ໃຫ້ເຮົາຕ້ອງຊື້ຢ່າງລະນິດລະໜ້ອຍ ແລ້ວກໍລອງໄປນັ່ງຊິມ ເພາະວ່າງານພວກນີ້ ຖ້າເຮົາກິນເຍີະ ຮ້ານດຽວກໍຈະໄມ່ໄດ້ກິນຫຼາຍຢ່າງ. ແລ້ວເຮົາຕ້ອງໄປນັ່ງ ເພິ່ນມີຕັ່ງ ແບບວ່າໃນຮ້ານເພິ່ນມີຕັ່ງໃຫ້ນັ່ງບໍ່ ຫຼືວ່າຕ້ອງໄປຫານັ່ງລິມຖະໜົນ? ກໍມີທີ່ນັ່ງຢູ່ຕົງສາທາລະນະ. ອໍ ໄດ້ໄປນັ່ງຢູ່ສວນສາທາລະນະ ໄມ່ເໝືອນທີ່ລາວເນາະ ຊັ້ນເນາະ. ທີ່ລາວນີ້ ໂອ້ໂຫ ແລ້ວແບບປູເສື່ອໃຊ່ໄໝ? ທີ່ລາວມີທີ່ນັ່ງ ມີອະໄລນະ ມີໂຕະໃຫ້ນັ່ງ ທີ່ເຮົາໄປນັ່ງກັນໄງກໍມີຢູ່. ມີສາດດ້ວຍນະ. ບູດເບຍ. ໂອ້ຍ ເປັນຕາແຊບ. ຖ່າຍແມ່ຄ້າໄດ້ໄໝຄະ? ໄດ້ຄ່ະ. ຝາກຮ້ານໜ່ອຍຄ່ະ ຄຸນແມ່ຄ້າຄ່ະ. ຝາກຮ້ານທຸລຽນຫວຍເລັກດ້ວຍນະຄະ. ປົກກະຕິຂາຍຢູ່ທີ່ໄຫນຄະ? ນະຄອນປະຖົມຄ່ະ. ນະຄອນປະຖົມ. ໂອ້ ມາແຕ່ນະຄອນປະຖົມ. ໃຊ່ຄ່ະ. ໂອ້ຍ. ເທົ່າໄຫຼ່ຄະ? 59 ບາດເລີຍຄ່ະ. ໃສ່ໂຕກ່ອນໄດ້ນະ. ລະວັງນະຄະ. ຫວານມັນອະລ່ອຍເລີຍ. ລະວັງມັນເຫ່ຍເດີ. ອັນໄຫນອະລ່ອຍຄະ? ອະລ່ອຍໝົດເລີຍຄ່ະ. ອະລ່ອຍສຸດກໍແມ່ຄ້ານີ້ແຫຼະຄ່ະ. ເປັນເນື້ອພຣີມຽມຄ່ະ. ເນື້ອໃຫຍ່ເມັດເລັກຄ່ະ. ສຸກພໍດີກິນຄືອັນໄຫນ? ສຸກພໍດີກິນເປັນເນື້ອກຳລັງທານນະຄະ ປະມານນີ້ເລີຍຄ່ະ. ເນີ້ຍຄ່ະ ສຸກພໍດີກິນ. ເທົ່າໄຫຼ່ຄັບ? ຂີດລະ 59 ບາດຄ່ະ. ອໍ ຂາຍເປັນຂີດຄ່ະ. ກໍໄມ່ແພງ ໄມ່ແພງ. ແລ້ວອັນນີ້ລະຄະ? ລອງຊົ່ງດູໄໝ? ພຣີມຽມ. ອັນນີ້ສຸກພໍດີກິນ ຫຼືວ່າແຂງໂປະຄະ? ອັນນີ້ສຸກພໍດີກິນຄ່ະ. ອີ່ຫຼີບໍ່ຈ໊ະ? ຊົ່ງເບິ່ງຄ່ະ ຊົ່ງເບິ່ງເລີຍ. ອັນນີ້ 165 ບາດຄ່ະ. ຊື້ເຄິ່ງໜຶ່ງໄດ້ບໍ່ຄະ? ແບ່ງເຄິ່ງໄດ້ບໍ່ຄະ? ແບ່ງເຄິ່ງ ແບ່ງເຄິ່ງ ເຈົ້າເຄິ່ງໜຶ່ງ ຂ້ອຍເຄິ່ງໜຶ່ງ. 160 ໄດ້ໄໝຄະ? ໄດ້ຄ່ະ. ຈັດໄປ ຈັດໄປທຸລຽນເນາະ ບໍ່ໄດ້ກິນມາດົນ. ຈ້າ. ຄ່ະ ນີ້ໄດ້ມາແລ້ວ. ຂອບຄຸນມາກນະຄະ. ຂອບຄຸນຄ່ະ. ຄ່ະ ໄປ ໄດ້ທຸລຽນແລ້ວເນາະ ມາເລາະເບິ່ງຕື່ມ. ກິນຫຍັງອີກບໍ່? ນີ້ໝູນີ້ເອົາໄໝ? ອັນນີ້ຂາຍຍັງໄງ? ຂີດລະ 70 ບາດຈ້າ. 3 ຂີດລະ 70 ບາດຈ້າ. ເອົາອັນນີ້ ເອົານີ້ 2 ຂີດ ຫ້າຊິ້ນ ແລ້ວກໍເອົາອັນນີ້ 2 ຂີດ ເອົານີ້ 2 ຂີດ. ອັນນີ້ກໍຈ້າ. ໂອ້ ລວດເລັວທັນໃຈວ່ອງໄວບໍລິການເນາະ. ເອົາຫຍັງເພີ່ມບໍ່? ເປັນເທົ່າໃດ? ຄົນລາວບໍ່ ຄົນໄທ? ຄົນລາວ. ຄົນລາວ. ໃຫ້ໄດ້ສະເຈີອີ່ຫຼ້າ ຄົນບ້ານດຽວກັນໄດ້ໄໝ? ມາແຕ່ທາງໃດ? ສະຫວັນນະເຂດ ປາກເຊ ຈຳປາສັກ. ໄຊຍະບູລີ. ໂອ້ ໄຊຍະບູລີ. ໂອ້ ມາຢູ່ດົນແລ້ວບໍ່? ມາດົນແລ້ວ. ໂດຍ ໂດຍ ໂດຍ. ເທົ່າໄຫຼ່ຄະ? 250 ບາດ. 200. ແມ່ນບໍ່? ນີ້ແມ່ຄ້າທີ່ກໍງາມເດີ ນີ້ເດີ ແມ່ຄ້າຊາວລາວນີ້ເດີ. ມັນມາເດີ. ລູກຊິ້ນເປັນຕາແຊບແທ້ທຸກຄົນ ລູກຊິ້ນເປັນຕາແຊບແທ້. ຕອນຍ່າງເຂົ້າມາທຳອິດກໍຕົກໃຈເນາະວ່າ ຊິໄດ້ກິນເຂົ້າບໍ່ ຄົນຄືເມືອລະ. ແຕ່ບັດເຂົ້າມາແລ້ວກໍຄືແບບປົກກະຕິເນາະ ຄົນກໍຍັງແບບເຕັມຢູ່ ອາຫານກໍຍັງມີຫຼາກຫຼາຍຢ່າງໃຫ້ເຮົາໄດ້ເລືອກກິນເນາະ. ຕອນນີ້ກໍໜ້າຈະປະມານ 10 ໂມງເຄິ່ງ ຫຼືວ່າ 11 ໂມງແລ້ວເດ້. ຕາຍແລ້ວທຸກຄົນ ຫາກະຍ່າງເຂົ້າມາໂຊນອາຫານໄດ້ບໍ່ຮອດເຄິ່ງ ໄດ້ແນວກິນໄປບັກຫຼາຍໆລະ. ຕ້ອງໃຈເຢັນໆໄດ໋ ແມ່ນບໍ່? ແບບຕ້ອງຊື້ຢ່າງລະໜ້ອຍ ແລ້ວເຮົາກໍໄປນັ່ງກິນ ມັນຈະໄດ້ກິນຫຼາຍຢ່າງ. ໂອ້ ເປັນແນວນັ້ນຫວາ? ເພາະວ່າກຽມເຄີຍສະຕິແຕກມາແລ້ວ ໄດ້ກິນແຕ່ສອງຢ່າງກໍຄືຈຸກ ຈຸກເລີຍ. ສວັດດີຄ່ະ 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 ສະບາຍດີ. ເຂົາດີໃຈເລີຍ. ສວັດດີຄ່ະ ອຸ້ຍ ຖ່າຍຮູບໃຫ້ໜ່ອຍ. ວັນນັ້ນອ້ວນຈະຕາມໄປທີ່ອະໄລນະ? ວັນນັ້ນເຫັນໄປສະພານ ໄປວັດ ວ່າຈະຕາມໄປວັດ ໄມ່ທັນແລ້ວ ເພາະທຣິບມາຊ້າ. ໄມ່ເປັນໄລ ໄມ່ເຈີກັນແລ້ວ. ວ່າຄືແບບໂຊກດີຈັງວະ. ນີ້ຕົງນີ້ເຂົາບອກ ໂຊກດີຈັງວະ. ສາມ ສອງ ໜຶ່ງ ສາມ ສອງ ໜຶ່ງ. ເມື່ອກີ້ໄດ້ຍິນສຽງນ້ອງເຂົາກໍເລີຍຈຳໄດ້. ດຽວມາເວຍນະ ກູກໍເລີຍສັ່ນໆນີ້ແຫຼະ. ໃຊ່ ຊີເກມ ໄດ້ຍິນສຽງແກກໍເລີຍຈຳໄດ້. ໂອ້ໂຫ ຊີເກມ ໂອ້ໂຫ. ລ່າສຸດເພິ່ງດູຄລິບທີ່ວັດສະພານມາ. ເຫັນໄໝ ບອກແລ້ວຕົວຈິງເຂົາສວຍ ເປັນດາລາ. ຈິງ ຂອບຄຸນນະຄະ. ແໝ ຊີເກມເອງເທີກໍໄມ່ເບົານະເນຍ. ເຂົາບໍ່ໄດ້ຈື່ຂ້ອຍໄດ້ ເຂົາຈື່ສຽງເຈົ້າໄດ້. ເອົາ ຊັ້ນບໍ? ຮະ? ຮ້ານນີ້ກໍເປັນຕາແຊບ ຊີເກມກິນບໍ່? ລຽນແຖວບໍ່? ອີ່ຫຍັງກໍ ອີ່ຫຍັງກໍ ອັນນີ້ເຂົາຈະ ກະແລັມ ກະແລັມ ກະແລັມ. ຄົນໄທຮູ້ຈັກໄໝກະແລັມ? ຄຸນເຊີຍມາກເລີຍ ຄຸນເຊີຍມາກເລີຍ ຄົນໄມ່ຮູ້ຈັກກະແລັມ. ໄອຕິມເຫ ລອ? ໄອຕິມຄ່ະ ໄອສຄຣີມ ໄອຕິມຮຽກວ່າ ກະແລັມ ກະແລັມ ແມ່ນ. ເນາະ ດຽວເຮົາຊິຕໍ່ແຖວກັນກ່ອນເນາະ ເພາະວ່າ ໜຶ່ງ ສອງ ອີກປະມານສີ່ຄົນເນາະ ຮອດຄິວຂອງເຮົາເນາະ. ບ້ານເຮົາເອີ້ນຫຍັງເກາະ? ລຽນຄິວ ລຽນຄິວ. ທີ່ນີ້ເອີ້ນລຽກຕໍ່ແຖວ ຕໍ່ແຖວ ກໍຕໍ່ຄິວ. 39 ບາດເນາະທຸກຄົນເນາະ 39 ບາດ ສີ່ຫ້າ 20 ຄັນເປັນເງິນບ້ານນ້ອງກໍປະມານ 20,000 ກີບເນາະ. ອັນບັກໃຫຍ່ເລີຍ. ບ້ານເຮົາເອີ້ນຫຍັງເກາະ? ກະແລັມ ກະແລັມ. ກິນກະແລັມບໍ່? ກິນກະແລັມກັບນ້ອງບໍ່? ເອົາເປັນວານິລາຢ່າງ ກິນຄືກັນເລີຍ. ແຊບ ແຕ່ວ່າເຢັນໆ ໄອຕິມກໍຕ້ອງເຢັນປະວະ? ຂໍໂທດ. ປານເພິ່ນໄປຊື້ນ້ຳກ້ອນເນາະ ອັນ ພີ່ຄະ ຂໍນ້ຳກ້ອນ ນ້ຳກ້ອນແດ່ຄ່ະ ເອົາກ້ອນມັນເຢັນໆເດີຄ່ະ. ນ້ຳກ້ອນຖົງໜຶ່ງ ພະນັກງານງົງ. ຮະ ຫຼືວ່າຢູ່ໄທເຂົາເຈົ້າເອີ້ນຫຍັງຊະ? ນ້ຳແຂງ ນ້ຳແຂງ. ອໍ ເຂົາຈະສັ່ງເປັນຖັງທີ່ເນີ້ຍ ຕາມຮ້ານອາຫານ. ນ້ຳແຂງ. ສັນເຄີຍເປັນ ເຂົາຈະຖາມ ຮັບຖົງໄໝຄະ? ໂດຍໃສ່ຖົງຢາງ ເຂົາຈະແບບ ຫຶ? ຖົງຄ່ະ ເອົ້າ ຖົງກັບຖົງຢາງ ກັບຖົງຢາງພລາສຕິກ. ໄມ່ໃຊ່ ຖົງຢາງທີ່ນີ້ມັນຄືຄອນດອມ ມັນຄືຖົງຢາງອະນາໄມ. ອໍ ທີ່ລາວ ຖ້າຫາກວ່າຖົງຢາງອະນາໄມ ຄືຖົງຢາງທີ່ສະອາດໆນະຄະ. ຄົນລາວບໍ່? ຄົນລາວອີກແລ້ວ. ເອົາ ເອົາ ກັບ ດີບໍ່ມື້ນີ້? ບໍ່ໄດ້ຂາຍດີຈ້ະ ຂາຍອັນນີ້ຈ້ະ. ເອົາໂຕນົມມັນມ່ວງຫວາ? ໂຕໃດແຊບ? ມັນມ່ວງມົດ ຖ້າເປັນຂາຍດີຈະເປັນນົມຢູນິຄອນ ຕົວນີ້ເປັນຕົວ ເອົານົມຢູນິຄອນໜຶ່ງເນາະ. ດຽວມາເບິ່ງກັນໜ້າຕາຊິເປັນຈັ່ງໃດ. ແຕ່ວ່າຍັງກິນບໍ່ໝົດຊ້ຳນີ້. ອຸ້ຍ ແມ່ນແລ້ວຫວານີ້? ແມ່ນແລ້ວ. ວ້າວ ສີສັນຂະໜາດເລີຍ. ເຫັນແລ້ວຈື່ໄດ້ເລີຍ. ໂດຍ ມາຢູ່ນີ້ດົນແລ້ວຫວາ? ມາໄທ? ມາດົນແລ້ວ. ນີ້ໄດ້ແລ້ວ ໄດ້ແລ້ວ. ສະແກນຈ່າຍນະຄັບ. ສະແກນນັ່ງນີ້ໄດ້ເລີຍ. ກູຂະໂມຍກິນກ່ອນໄດ້ໄໝ? ກູຂະໂມຍກິນກ່ອນໄດ້ໄໝ? ຂອບໃຈ ໄປກັນເດີ. ຢ່າເພິ່ງ ບາຍບາຍ ຂອບຄຸນຄ່ະ ຂອບຄຸນຄ່ະ. ຈະເປີດມາໄມ່ມີຕັງ. ນີ້ ອູ້ ຕາຍ ຕາຍ ເຂົ້າໜີປະນ້ອງລະ. ໄດ້ກິນລະເດີ. ເບວ ກູເຈີລະ. ເລາະບໍ່ໄຫວທຸກຄົນ ຄັນຫາກວ່າເລາະອີກກະຄືຊິແມ່ນໄດ້ຊື້ອີກ ແລ້ວກະຊິບໍ່ໄດ້ກິນຈັກເທື່ອເນາະ ເພາະວ່າປັດຈຸບັນນີ້ເພິ່ນກະເລີ່ມຢາກໃຫ້ກັບແລ້ວເນາະ ເພິ່ນກະປີບໆໃຫ້ກັບແລ້ວເນາະ. ສວນສະໜຸກນີ້ກະເລີ່ມປິດລະ. ເດໆໆໆໆ. ແຖວນີ້ມີຮ້ານພີ່ໆຄົນໄຫນມາຂາຍຂອງໄໝຄະ ຫຼືວ່າຊອບກິນຮ້ານໄຫນ ຄອມເມັນບອກນ້ອງແດ່ເດີ ນ້ອງມີໂອກາດຢາກມາອີກ. ປ້າ ທຸກຄົນ ຮ້ານນີ້ນະ ຄົນຕໍ່ແຖວນະ ຢາກກິນນະ ຢາກກິນນະ ເຫັນຢູ່ໃນເພຈຢູ່ນະ ຢາກກິນນະ ແຕ່ວ່າແຖວຍາວແຮງ ຄືຊິບໍ່ໄດ້ກິນເນາະທຸກຄົນ. ມາ ມາກິນ ມາສັນເຂົ້າກັນ. ເສຍດາຍເນາະ ມີເວລາໜ້ອຍເນາະ ເຂົາກໍປິດປະ ຢາກແບບ ຢາກລອງກິນແຕ່ລະຮ້ານ ແຕ່ລະຮ້ານ. ຄວາມຈິງເຂົາກໍບໍ່ໄດ້ປິດໃຫ້ດອກ ກໍຍ່າງຕໍ່ໄດ້ຢູ່. ເອົາ ເຂົາຈະປິກໆໆໆ. ໂອ້ຍ ລາວກໍເປົ່າເປັນບ້າແລ້ວບັດນີ້. ບໍ່ກັບກໍຊິເປັນຫຍັງ ຂ້ອຍບໍ່ກັບກໍຊິເປັນຫຍັງຂ້ອຍ. ໄດ້ທຸລຽນເນາະ ເອົາຄົນລະຄຳສອງຄຳເລີຍບໍ່? ແກະເລີຍຄ່ະຄຸນໝໍ. ຕາມເທມໂປ ເອົາມາລິ້ວ ເຮົາບໍ່ມີອັນນັ້ນ ອັນນັ້ນເນາະ ໄມ້ເນາະ. ໄມ່ມີໄມ້ ໃຊ່ຄ່ະ ຫຼືວ່າເຮົາຕ້ອງໄປລ້າງມືບໍ່? ບໍ່ລ້າງ ບໍ່ເປັນຫຍັງ ເຮົາເຊັດໆກົ້ນກໍໄດ້ເນາະ ຄວາມສະອາດ. ວັນນີ້ເຮົາສົກກະປົກໄປກ່ອນ ພรุ่ງນີ້ເຮົາຄ່ອຍທຳຄວາມສະອາດ. ເຮີ້ຍ ແຕ່ຖ້າເຮົາ ມັນໄມ່ເປັນໄລມາກໃຊ່ໄໝຄຸນໝໍຄັບ? ຖ້າໃຈເຮົາສະອາດ. ນີ້ເຫັນໄໝ ຄຸນໝໍເຂົາຍັງບອກວ່າຖ້າໃຈເຮົາສະອາດແລ້ວ. ອໍ ໂອເຄຄ່ະ ຮູ້ເລື່ອງ. ນ້ຳເຂົາກໍໄມ່ຄ່ອຍອາບ ເພາະໃຈເຂົາມັນສະອາດຢູ່ແລ້ວ. ໃຈເຂົາສະອາດ. ອັນເນີ້ຍໄມ່ມີອະໄລໃຫ້ກິນ ໃສ່ມາເປັນປະດັບເສີຍໆ ໃສ່ມາເປັນພຣັອບ ໃສ່ມາເປັນພຣັອບ ແຕ່ໄມ່ມີອະໄລກິນ. ເອີ ທຸລຽນໃຫ້ ຊຽງແມ່ນບໍ່? ກັນຊຽງ. ເອີ ເອົາ ກັນຊຽງ ກັນຊຽງ ກັນຊຽງປູ. ອັນນີ້ກິນໄດ້ນະຄຸນພີ່. ຈຸ່ມໆ. ອຸ້ຍ ແຊບ ແຊບ. ແຊບບໍ່? ເປັນນ້ຳເກັມມາກ ແຊບຕິບໍ? ມັນເປັນນຳເຮົາບໍ່ໄດ້ລ້າງມືຕິບໍ? ມັນກໍເລີຍວ່າກິນຫຍັງ ກິນຫຍັງລົງໄປກໍແຊບ. ນົວໆ ມີລົດຊາດນົວໆ. ເຂົາຊື້ນະ ປູຢູ່ລາວອະນະ ປູທະເລໄທແຫຼະ ແຕ່ວ່າໄປເຮັດກິນຢູ່ລາວ ເຂົາເຈົ້າຂາຍຢູ່ລາວນະ ເນື້ອນຳເຂົາບໍ່ມີ. ມັນຟໍແມ່ນບໍ່? ມັນດ້ວຍຄວາມເຢັນແລ້ວ ມັນຟໍໄດ໋. ເອີ ໄປຮ້ອຍອຸ່ນ ໜ້າຈະແມ່ນເນື້ອຫົດໝົດ. ມັນຟໍ. ຢາກມີໂມເມັນແບບ ອັນໄປນັ່ງກິນແບບປູສົດໆຊີ້ນະ ມີຮ້ານໃດແນະນຳບໍ່? ແບບໄປຫາ ທົ່ງນາ ທົ່ງນາຫຼັງບ້ານ ຢູ່ແຖວບ້ານເຕັມເລີຍ. ຄືຂຸດເອົາເລີຍຈ້າ. ອັນນັ້ນປູນາ. ໃສ່ຕຳບັກຫຸ່ງເດ້ ກິນດວມໆຢູ່ແລ້ວກໍແຊບໄດ໋. ເກັບກໍກິນເປັນໄດ໋. ເອີໆ ອັນນີ້ແບບເນື້ອເຕັມແຮງ. ຕອນນີ້ກະກິນອີ່ມກັນເປັນທີ່ຮຽບຮ້ອຍແລ້ວເນາະທຸກຄົນເນາະ. ກະກິນໄປກິນມາ ແລ່ນໄປຊື້ປູມາໃໝ່ເນາະ. ພໍດີວ່າຢູ່ປະເທດລາວເນາະ ປູມ້າກະຈະບໍ່ສົດທໍ່ຢູ່ທາງຝັ່ງໄທເນາະ. ແນ່ນອນແລ້ວ ເພາະວ່າເຮົາກະໄດ້ນຳເຂົ້າຈາກຝັ່ງໄທໄປຂາຍຢູ່ລາວເນາະ. ມານີ້ກະເຖິງຈະແບບເພິ່ນວ່າໂຕນ້ອຍກະຢ່າເນາະ ແຕ່ວ່າເນື້ອເພິ່ນເຕັມແຮງເນາະ ເນື້ອແໜ້ນແຮງ ແຊບຫຼາຍເນາະ. ກະຕ້ອງຂໍຂອບຄຸນ FC ເນາະ ພີ່ນ້ອງຊາວຝັ່ງໄທ ຝັ່ງລາວ ແລ້ວກະພີ່ນ້ອງທີ່ວ່າຢູ່ຕ່າງປະເທດເນາະ ທີ່ວ່າເບິ່ງຄລິບນ້ອງຕະຫຼອດມາ ແລ້ວກະກົດໄລ ກົດແຊ ກົດ Subscribe ກົດຄອມເມັນເນາະ. ນ້ອງຈະເຂົ້າໄປອ່ານທຸກໆຄອມເມັນເດີ. ກະຕ້ອງຂໍຂອບຄຸນຫຼາຍໆ ທີ່ວ່າແນະນຳສະຖານທີ່ທ່ອງທ່ຽວຕ່າງໆໃຫ້ນ້ອງເນາະ. ຕອນນີ້ຕ້ອງຂໍໂຕອອກໄປກ່ອນແລ້ວເນາະ. ເສຍດາຍແຮງເນາະ ມາຊ້າໂພດເນາະ. ທີ່ຈິງອັນອອກຈາກທີ່ພັກຫັ້ນ 8 ໂມງທຸກຄົນເນາະ ແຕ່ວ່າເຮົາອັນຫາບ່ອນຈອດລົດແດ່ ແລ້ວກະຈາກທີ່ວ່າບ່ອນນ້ອງພັກມາສະຖານີນີ້ກະໄກເຕີບເນາະ ມາແຕ່ດອນເມືອງ ມາລົງນີ້ກະໄກເຕີບແຫຼະທຸກຄົນເນາະ. ລົດລາຫຍັງກະຢາກຕິດແດ່ຈັກໜ່ອຍໜຶ່ງເນາະ. ຕອນນີ້ພວກເຮົາຕ້ອງຂໍຕົວໄປກ່ອນແລ້ວເດີທຸກຄົນເດີ. ບາຍບາຍ ແລ້ວເຈີກັນໃໝ່. ຂໍຂອບຄຸນຫຼາຍໆ.